ສະບາຍດີຈ້າ ສະຫວັດດີເດີ ສະບາຍດີພີ່ນ້ອງ ສະບາຍດີຕອນ ສະບາຍດີຕອນສວຍໆ ພີ່ນ້ອງ ມາເຮັດຈຸລິນຊີສັງເຄາະແສງເດີຈ້າ. ຕີໄຂ່ຕີຫຍັງແລ້ວລຽບຮ້ອຍແລ້ວພີ່ນ້ອງ ເພາະວ່າເພິ່ນໃຫ້ສອນທາງໄອ້ເຟສບຸກ ກໍເລີຍສອນເພິ່ນ ຖ່າຍຄລິບຕົວນັ້ນລົງແລ້ວ. ອັນນີ້ເຮົາກໍຊິມາກອກຈຸລິນຊີຈ້າ. ຂວດນ້ຳກໍເກົ່າເບິດແລ້ວລະ ຢາກໄປຫາເກັບຂວດນ້ຳໃໝ່ຢູ່ ເກັບໃສເດ້ເນາະ ຕາມງານດອງບໍ. ແລ້ວກໍໄດ້ໄປງານດອງຈັກງານ ຊິເກັບມາ ຄັນເຂົາໃຊ້ຂວດນ້ຳໃຫຍ່ ບາງທີເຂົາກໍບໍ່ໃຊ້ ສ່ວນໃຫຍ່ເຂົາໃຊ້ແຕ່ຂວດນ້ຳນ້ອຍເນາະ. ເຮັດໄວ້ຫຼາຍໆ ພີ່ນ້ອງ ເພາະວ່າຈຸລິນຊີນີ້ມັນຊ່ອຍໃຫ້ຕົ້ນໄມ້ເຮົາເຕີບໂຕໄວອີ່ຫຼີເດ້ ເພາະວ່າມັນໄປຍ່ອຍ ມັນໄປຍ່ອຍສະຫຼາຍດິນນະ ຄືເຮົາເທຈຸລິນຊີລົງໄປປຸບນະ ຈາກຕົ້ນໄມ້ເຮົາໃຫຍ່ຊ້າ ຍ້ອນຫຍັງ? ຍ້ອນວ່າດິນມັນແຂງ ດິນມັນແຂງ ຄືດິນບ້ານພະລາມັນແຂງແມ່ນບໍ່? ດິນມັນແຂງປຸບເລີຍ ພໍເຮົາໃສ່ຈຸລິນຊີລົງໄປປຸບນະ ມັນເຮັດໃຫ້ດິນນະເປັນຂຸ້ຍ ຈຸລິນຊີເປັນທາດ ມັນໄປເປັນອາຫານ ເຮັດໃຫ້ມີໄສ້ດອກໄສ້ເດືອນ ມີຫຍັງຫັ້ນນະ ເຮັດໃຫ້ຈຸລິນຊີແບບນີ້ ເຮັດໃຫ້ດິນມັນຂຸ້ຍ ດິນມັນຂຸ້ຍແລ້ວປຸບ ຕົ້ນໄມ້ມັນກະ ຮາກມັນກະເດີນເນາະ ມັນກະເຮັດໃຫ້ຕົ້ນໄມ້ມັນໃຫຍ່ ເຕີບໂຕໃຫຍ່ໄວ. ວິທີການປະສົມກໍຄືເຫັນແຫຼະພີ່ນ້ອງ ຄືຊິເຄີຍເຫັນແລ້ວແຫຼະເນາະ. ມີໄຂ່ໄກ່ ມີໄຂ່ ໄຂ່ຫຍັງກໍໄດ້ ໄຂ່ ມີນ້ຳປາ ຜົງຊູລົດ ແລ້ວກໍ M150 ໄຂ່ໜ່ວຍໜຶ່ງຕໍ່ຢ່າງອື່ນຢ່າງລະຊ້ອນນີ້ພີ່ນ້ອງ. ບັດນີ້ມາ ເຮົາກໍມາກອກໃສ່ຂວດຈັ່ງຊີ້ ໜຶ່ງຊ້ອນ ໃສ່ໄປນິດໜຶ່ງຈະໄດ້ເປັນເລັວໆ ນີ້ ປະມານ 1 ອາທິດເພິ່ນກໍຊິເປັນໂລດ. ຄັນໃສ່ປະມານນີ້ ຄັນໃສ່ບ່ວງ ໃສ່ແຄ່ບ່ວງດຽວນີ້ຕ້ອງໃຊ້ເວລາປະມານຫຼາຍມື້ກວ່າ. ຄັນໃສ່ປະມານສ່ຳພະລາໃສ່ນີ້ຂຶ້ນ ໃສ່ໜຶ່ງຊ້ອນ ໃສ່ນ້ຳລົງໄປອີກໜຶ່ງຊ້ອນ ສ່ຳນີ້. ອັນນີ້ຊິເປັນໄວ ປະມານອາທິດໜຶ່ງນີ້ອອກສີໂລດນີ້ ຮັບຮອງ. ແຕ່ຢ່າລືມນະຄະ ນ້ຳຕ້ອງເປັນນ້ຳສະ ເປັນນ້ຳທີ່ແບບວ່າ ນ້ຳໜອງ ນ້ຳທີ່ມັນມີຈຸລິນຊີໄວ້ແລ້ວລະກໍໄດ້. ອັນພວກທີ່ເຮົາເຮັດລົງໄປນີ້ຄືມັນເປັນອາຫານຈຸລິນຊີ ພໍອັນນີ້ເຮົາລົງໄປປຸບ ອາຫານຈຸລິນຊີມັນກໍເຮັດໃຫ້ຈຸລິນຊີເກາະ ເກີດຂຶ້ນມາເນາະ ເປັນນ້ຳຈຸລິນຊີນັ້ນເອງ. ຖ້າເປັນນ້ຳບາດານນີ້ມັນຊິບໍ່ໄດ້ ເພາະວ່ານ້ຳມັນບໍ່ມີຈຸລິນຊີ. ເປືອກໄຂ່ຫຼາຍເທົ່າໃດແຮ່ງດີ ເພາະວ່າແຕ່ນາງນີ້ເອົາເປືອກໄຂ່ ໄອ້ເປືອກໄຂ່ທີ່ແບບວ່າເວລາເຮົາເຮັດຢູ່ເຮັດກິນແລ້ວເຮົາກໍມີເປືອກໄຂ່ຫຼາຍຫັ້ນນະ ເກັບໄວ້ມາເຮັດອັນນີ້ແຫຼະ. ລົມເຢັນພີ່ນ້ອງ ໜໍ່ໄມ້ຂ້ອຍງາມງາມ. ໜໍ່ໄມ້ງາມອີ່ຫຼີ ມີແຕ່ໜໍ່ນາງຂາວໜໍ່ໃຫຍ່ໆ. ຖ່າຍຕອນແລກມັນ ເຮົາບໍ່ໄດ້ຈົກເບິ່ງລຸ່ມມັນເນາະ ເພາະວ່ານາງຖົມຟາງຂຶ້ນມາບັກສູງໆເນາະ ບັດໄປຂວັດເບິ່ງ ເພາະວ່າ ປ້າ ແຕ່ໜໍ່ນາງຂາວເຕັມ. ເໝືອນນ້ຳຕານສົດເລີຍ. ເປືອກໄຂ່ຫຼາຍຊິແຮ່ງເປັນໄວ ເພາະວ່າເວລານາງເຮັດຢູ່ເຮັດກິນ ເປືອກໄຂ່ນາງຊິເກັບໄວ້ຈັ່ງຊີ້ແຫຼະ ເກັບໄວ້ເຮັດອັນນີ້ແຫຼະ. ໄວ້ຫຼາຍໆ ຕົ້ນໄມ້ຊິໄດ້ໃຫຍ່ໄວໆເນາະ. ລົດບ່ອຍໆ ອາທິດລະຄັ້ງ ຕົ້ນໄມ້ມັນຊິເຕີບໂຕໄວໆ ປະມານ ເຫັດເຟືອງກໍອອກແລ້ວເດ້. ເປີດນ້ຳໃສ່ ມັນມີຄວາມຊື້ນຫຼາຍໆ ຂອງທີ່ນ້ຳມັນກະ ເຟືອງມັນໜາ ນ້ຳມັນກະບໍ່ທົ່ວ ເຮັດໃຫ້ເຟືອງບໍ່ເນົ່າ ກໍບໍ່ເປັນ. ຕາປືດເບິ່ງເນາະ ບາງບ່ອນມັນກໍແຫ້ງ. ແຕ່ຕອນນີ້ໜໍ່ໄມ້ເລີ່ມຂຶ້ນຫຼາຍແລ້ວຈ້ະ. ປະມານອາທິດນີ້ແດງກ່ຳແລ້ວເດ້ນີ້ ແຕ່ສີຂຽວກໍງາມຢູ່ເດ້. ເສັດແລ້ວ ເຫຼືອອີກເຍອະຢູ່ພີ່ນ້ອງ. ເສັດແລ້ວຈ້າ ນີ້ຈ້າ ເຮົາກໍຕາກແດດໄວ້ຈັ່ງຊີ້ແຫຼະຈ້າພີ່ນ້ອງຈ້າ. ນີ້ ບໍ່ເກີນທິດມັນເປັນສີແດງໂລດນີ້ນະ ບໍ່ຍາກ ໄມ່ເກີນທິດກໍຈະເປັນສີແດງຈ້າ. ຊິຝາກບັນຍາກາດໄວ້ສ່ຳນີ້ເດີຈ້າພີ່ນ້ອງຈ້າ. ຂອບຄຸນທຸກຄົນທີ່ຍັງຕິດຕາມເດີຈ້າ. ນີ້ ບັກຫຸ່ງກະກຳລັງອອກໝາກດົກ ຊິມາໃຫ້ເບິ່ງອັນນີ້ພີ່ນ້ອງ. ພໍນ້ຳໄຫຼລົງແລ້ວປາມັນປີນຂຶ້ນມາເນາະ ມັນກໍຮູ້ທາງມັນເດ້. ຊິລໍ້ປາໃຫ້ເຈົ້າເບິ່ງ ເມື່ອກີ້ເຫັນເຕັ້ນດອດແດດ ດອດແດດ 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 ດອດແດດ. ລໍ້ປາຄໍ່ຂຶ້ນມາໃຫ້ ລໍ້ປາຄໍ່ຂຶ້ນແຕ່ໜອງ. ເດັກນ້ອຍຄືບໍ່ມາຈັບເອົາວະ. ພີ່ນ້ອງຈ໋າ ຊິຝາກບັນຍາກາດໄວ້ສ່ຳນີ້ເດີຈ້າ. ຂອບຄຸນທຸກຄົນທີ່ຍັງຕິດຕາມນະຈ້າ. ເບິ່ງຄວາມຂຽວງາມຂອງຕົ້ນໄມ້ຂ້ອຍ ຂ້ອຍຫົດ ຂຽວງາມຂະໜາດ ຫົດຕະຫຼອດ. ຢູ່ນີ້ມາປູສາດນອນໃນຮົ່ມເບິດມື້ ພີ່ນ້ອງເອີຍ ເຢັນດີ ເພາະວ່າມັນຮົ່ມໄມ້ ຮົ່ມໄຜ່ຫັ້ນເດ້ ຄັກໄດ໋ ເຫັນບໍ່? ເປັນເດີ່ນກາງຈຸລິນຊີ ຮົ່ມໄຜ່ ຮົ່ມຄັກຂະໜາດ ຮົ່ມໄຜ່ກໍໄດ້ ຂຽວເລີຍສາຍ. ຄວາມຂຽວໃນຍາມຝົນຍັງອາຍຈ້າ. ໂອເຄຄ່ະ ຂອບຄຸນທຸກຄົນທີ່ຍັງຕິດຕາມນະຈ້າ. ບາຍບາຍ.